ຂໍຂອບຄຸນອາທິດທີ່ຜ່ານມາ ເພາະວ່າຜັກທີ່ຕຽມໄປທັງໝົດ ກໍຮູ້ສຶກວ່າລູກຄ້າໃຫ້ການຕອບຮັບເປັນຢ່າງດີ ໝົດກ່ອນເວລາຂາຍ. ຂໍຂອບຄຸນ ແລະ ຂໍໃຫ້ເປັນເຊັ່ນນີ້ທຸກໆອາທິດຕະຫຼອດໄປ. ມື້ນີ້ກໍຊິໄດ້ເອົາລົດເຂົ້າໄປເຊັກສະພາບ ເພາະວ່າລົດມັນສະຕາດຍາກ ຊິໄດ້ເອົາເຂົ້າໄປສູນໄປເຊັກສະພາບວ່າມັນຊິໃຊ້ໄດ້ອີກບໍ່. ຄັນລົດໃຊ້ບໍ່ໄດ້ກໍຍານພາຫະນະທີ່ຊິເອົາຂອງໄປຂາຍກໍຊິມີບັນຫາທັນທີ ຕ້ອງເອົາລົດໄປເຊັກສະພາບ.